ସଖା, ମାଇ ଗୁଟେ କଥା ପଚରାଲେ, ଯେନ୍ଟା କି ରାମାୟଣର କଥା। ହଁ। ଆମେ ଗୁଟେ ରାମାୟଣର କଥା ପଚରାମୁ, ସମ୍ଭଲେଇ ପାରବ କାଁ? କୋଉଟା ସମ୍ଭଲେଇ ପାରବ କାଁ ନି? କୋଉଠ ଯାହା ହେବା ମୁଇଁ ବୁଝମି, ଥାନା ପୁଲିସ କେସ୍ ବାସ୍ ଯାହା ହେବା। ଏ ମୋର୍ କଥାଟେ କହି ଦେଖୁନି, ଏ ମୋର୍ କଥାଟେ କହି ଦେଖୁନି ନ ବଛଏଲି, ତୁଇ ତ ମୋର୍ ସାଙ୍ଗର ଜୁଲି। ମନ୍ କେନି ଗଲା? ଆ ତ ଟିକେ। ମୋର୍ ପାସ୍ କେ ଆ। ହଁ। ସଖା, ଇ ମୋର୍ କଥାଟେ କହି ଦେଖୁଲି ନ ବଛଏଲି, ତୁଇ ତ ମୋର୍ ସାଙ୍ଗର ଜୁଲି। ଏ ମୋର୍ କଥାଟେ କହି ଦେଖୁଲି, ଏ ମୋର୍ କଥାଟେ କହି ଦେଖୁଲି ନ ବଛଏଲି, ତୁଇ ତ ମୋର୍, ଆର୍ ତୁଇ ତ ମୋର୍, ମାଇ ତୁଇ ତ ମୋର୍ ସାଙ୍ଗର ଜୁଲି। ସଖା, ଆଗ ପଞ୍ଚବଟୀ ବନୁ ରାବଣ ଯେ ନେଲା। ମାଇ ଗୋ, ପଞ୍ଚବଟୀ ବନୁ ସୀତାକେ ଯେ ନେଲା। ସେ ତ ପୁଷ୍ପକ ଯାନରେ ବସାଇ କରି, ଏ ରାବଣ ପୁଷ୍ପକ ଯାନରେ ବସାଇ କରି, ଏ ମୋର୍ କଥାଟେ କହି ଦେଖୁଲି ନ ବଛଏଲି, ତୁଇ ତ ମୋର୍ ସାଙ୍ଗର ଜୁଲି, ନ ବଛଏଲି, ତୁଇ ତ ମୋର୍ ସାଙ୍ଗର ଜୁଲି। ସଖା, ପଞ୍ଚବଟୀ ବନରୁ ରାବଣ ସୀତାକେ ନେଇଗଲା। ହେଲେ ରାମଚନ୍ଦ୍ରଙ୍କର ସାଙ୍ଗେ ସୀତା କାଣା ଖାଉଥିଲେ? ଫଳମୂଳ ଖାଉଥିଲେ। ଆଗୋ ମୋର୍ ଧନ। ଫଳ। ଏ ମୋର୍ ସାଙ୍ଗେ ଫଳମୂଳ ଖାଉଥିଲ ଗୋ, ତୁମେ ଅଶୋକ ବନେ ରହେଲ। ମୋର୍ ସାଙ୍ଗେ ଫଳମୂଳ ଖାଉଥିଲ ଗୋ, ତୁମେ ଅଶୋକ ବନେ ରହେଲ। ସଖା, ଆଗୋ ସେ ଅଶୋକ ବନେ ଉପାସ କି ଥିଲ ଗେ, ଉପାସ ଥିଲ ଗୋ, ଉପାସ ଥିଲ ଗୋ। ସେ ଅଶୋକ ବନେ ତୁମେ ଉପାସ ଥିଲ କି କାଣା ଖାଉଥିଲ, ସେ କଥା ମତେ କହବ। ଆଗୋ ମୋର୍ ଧନ, ଆଗୋ କେଉଁ ଦ୍ରବ୍ୟ ଭୁଞ୍ଜିଲ ମୋର୍ ରାଧା ଗୁରି, ତୁମେ କେଉଁ ଦ୍ରବ୍ୟ ଭୁଞ୍ଜିଲ ମୋର୍ ରାଧା ଗୁରି, ଏ ମତେ କହିଦେବୁ ଖୁଲି ଖୁଲି, ଏ ମତେ କହିଦେବୁ ଖୁଲି ଖୁଲି। ସଖା, ମୋର୍ ସାଙ୍ଗେ ତ ଫଲମୂଲ ଖାଉଥିଲେ। ହେଲେ ଅଶୋକ ବନରେ ଯେତେବେଲେ ଥିଲେ ଲଙ୍କା କଟକରେ, ସେମାନେ ଉପାସ ଥିଲେ କି ଖାଉଥିଲେ, ଇ କଥା କହିଦେବେ। ଆଗୋ ଖାଇବାର ପାଇଁ କେ ଆଣି ଦେଲା ଗୋ, ଆରେ କେଉଁ ରୂପେ ଆସିଥିଲା? ଆଗୋ ଖାଇବାର ପାଇଁ କେ ଆଣି ଦେଲା ଗୋ, ଆରେ କେଉଁ ରୂପେ ଆସିଥିଲା? ଆରେ କଥା କହିଲେ ମୋର୍ ମନେ ପ୍ରତେ ଯିବେ ଗୋ, ଆର୍ ଶୁଣିବେ ପଣ୍ଡିତ ଭଲା। ଆଗୋ ମୋର୍ ଧନ, ତୁମକେ ଖାଇବାର ଲାଗି କେ ଆଣି ଦଉଥିଲା? ଆର୍ ଯିଏ ବି ଖାଇବାକେ ଦଉଥିଲା, ସେ ଅସୁର ମାନକେ ଡରି କରି, ସେ କାଁ ରୂପ ଧାରଣ କରି କରି ତୁମକେ ତମକେ ଖାବାକେ ଆନି ଦଉଥିଲା। ଆରେ ଇ କଥା କହିବ ନାଇଁ କରି ହରି। ଆରେ ଇ କଥା କହିବ ଖୁଲି ନ କରି ଗୋ। ଏ ମତେ କହିଦେବ ଖୁଲି ଖୁଲି ନ ବଚଏଲେ, ତୁଇ ତ ମୋର୍ ମାଇ, ତୁଇ ତ ମୋର୍ ସାଙ୍ଗର ଝୁଲି। ଆଗୋ, ଅଶୋକ ବନରେ ତୁମେ ଯେତେବେଲେ ଥିଲ, ରାବଣ ନେଇକରି ଯେତେବେଲେ ରଖିଥିଲା, ହଁ, ହଁ। ଯେ ତୁମକେ ଖାଇବାକେ କିଏ ଯୁଗେଇଥିଲା? ଖାଇବାକେ କିଏ ଯୋଗଉଥିଲା? ତୁମେ ତ ମୋର୍ ସାଙ୍ଗେ ଫଲମୂଲ ଖାଉଥିଲ? ନାଇଁ ଖାଉଥାଏ। ନାଇଁ ଖାଉଥାଏ? ହଁ। କିଛି ବି ନାଇଁ ଖାଉଥାଏ। ଖାଇବାକେ କିଏ ଆଣି ଦଉଥିଲା? ଆର୍ ଯେନ୍ ଖାଇବାକେ ଯିଏ ବି ଦଉଥିଲା, ସେ କେଉଁ ରୂପେ ଆସିଥିଲା? କାହିଁକି ଅସୁର ମାନଙ୍କର ଲାଗି ତ ସମସ୍ତଙ୍କର ଭୟ। ହଏ। ସେ କେଉଁ ରୂପେ ତମକେ ଖାଇବାକେ ଆଣି ଦଉଥିଲା? ଏ କଥା କହ ଆର୍ ଯେତେ ଜଲଦି ପାରୁଛ ଖୁଲ। ଆଗ ବାବୁ, ଯେ ଅସୁର ମାନଙ୍କର୍ ନେ ରହିଲେ କାଣା ଖାଇସନ୍ ଜାନିଛ? କାଣା ଖାଇସନ୍? ଖାଲି ଲେଗ ପିସ୍ ଖାଇସନ୍ ଗୋ। ହେଥିର୍ ଲାଗି ମୁଟା ହେଇଛୁ ଗୋ। ମୋର୍ ବହୁ ହେଇଛେ। ନାଇଁ, ନାଇଁ। ହଁ? ତୁଇ ବି ସେନେ ଥିଲୁ କି ନି? ମାମୁ ଗୋ। ହଁ। ମୁଇଁ ଟିକେ ହେଲା ନାଇଁ ବୁଝେ ଗୋ। ନାଇଁ, ନାଇଁ, ତୁଇ ହେଲା କମ୍। ନାଇଁ ଗୋ, ତୋର ଗାଲରୁ ବାରି ହଉଛେ। ହଏ। ଏ ନନି, ନନି ଲୋ, ଏ କଥା ଯଦି କହିଦେମା ବାବୁ ମାନେ ପଲାବେ କେ ପତ୍ର ତାଲେ ଓ। ଆଗୋ ପିଲା, ଇ କଥାବାର୍ତ୍ତା କଲେ ଫିରି ଯିବ ବୋଲେ ସତ୍ କର। ପହଲା କହ ତ। କେନ୍ତା କେ? ଆର୍ ସମିଆ ହେଲାନ କହ। ହଁ, ହଁ। ଶୁଣ, ଶୁଣ କଳା କାହ୍ନୁ, ଶୁଣ, ଶୁଣ କଳା କାହ୍ନୁ, ଆଗୋ ବାପ ଧନା। ଯାହା ପଚାରିଲ ବାବୁ କହୁଅଛି ପୁଣା, ଯାହା ପଚାରିଲ ବାବୁ କହୁଅଛି ପୁଣା। ଶୁଣ ଶୁଣ କଳା କାହ୍ନୁ ଆଗୋ ବାପ ଧନ, ଯାହା ପଚାରିଲ ବାବୁ କହୁଅଛି ପୁଣା, ଯାହା ପଚାରିଲ ବାବୁ କହୁଅଛି ପୁଣା। ନନି ଲୋ, ଆର୍ ସର୍ପଙ୍କ ଭୟରେ ଦେଖ ସେହି ଇନ୍ଦ୍ରଦେବ। ଅସୁରଙ୍କ ଭୟେ ଦେଖ ସେହି ଇନ୍ଦ୍ରଦେବ, ସର୍ପ ରୂପ ଧରି ସେକୁ ଆସିଲେ ଗୋ ବାବୁ, ସର୍ପ ରୂପକୁ ସେକୁ ଧରିଲେ ବହନ। ନନି ଲୋ, କେନ୍ ଖାଦ୍ୟ ଆଣି ଦଉଥିଲେ? ଆର୍ ଅମୃତ ଆଣି ନ ସେକୁ ଜଗାଉ ଯେ ଥିଲେ, ଅମୃତ ଆଣି ନ ମତେ ଜଗାଉ ନଥିଲେ। ଅବିଶ୍ୱାସ ଥିଲେ ସିନ୍ଧୁ ରାମାୟଣ ଭଳି, ଅବିଶ୍ୱାସ ଥିଲେ ସିନ୍ଧୁ ରାମାୟଣ ଭଳି। ତ ସୀତା ଦେବୀଙ୍କୁ ଅଶୋକ ବନକେ ଇନ୍ଦ୍ରଦେବ ଗୁଟେ ସର୍ପ ରୂପ ଧରିକିରି ଅମୃତ ଜଗାଉଥିଲେ। ସତେ ଲୋ। ହେଲା କାଁ ପତ୍ର? ଆଗା ବାବୁ। ହଁ। ହେଲା କାଁ ଗୋ? ହେଲା ଗୋ। ଏ ବହୁ। କାଁ ହେଲା ଲୋ? ଇ ପିଲାକେ ଆର୍ ଗୁଟେ କଥା ପଚରାମା ଲୋ। କାଣା ପଚରାବ ଲୋ? ନାଇଁ ଲୋ, ସମୟ ନାଇଁ ହୁଏ। ହଁ। ବଡ଼ା ଶିକ୍ଷିତ ଦେଖଉଛୁ। ଏ ବହୁ। କାଏଁ ହେଲା ଲୋ? ଇ ପିଲା ନାଇଁ ମାନ ଲୋ, ନାଇଁ ପଚରା, ନାଇଁ ମାନ। କେନ୍ତା କାଏଁ? କେନ୍ତା କହିପାରେ ଦେଖମା ତ। ମାନବେ ଯେ ପଲାବ ଯେ ବଲବ ଯେ ମାନବେ। ଆଗା ପିଲା। ହଁ। ଫିରି ଜଗା? କାଁ ବୋଇଲ? କାଁ ନାଇଁ ଯିବ? ଦେଖ, ଫେନ୍ ପଚରାମୁ ନାଇଁ। ଆମେ? ତମେ ତ ପଚରି ଜାନଛ, ଆମେ ନି ପଚରି ଜାନୁ। ହଏ, କେନ୍ତା କହେବ ଅଛି ଦେଖମା ତ। ଯୋ ପଚର, ଯାହା ପଚର, ସେ ପଚର। ଏ ବହୁ। ହଁ, ହଁ। ଦେଖ, ଗୁଟେ ଛାଡ଼ି ଦେ ତ। ହେନ୍ତା କେଁ? ହଁ। ଶୁଣ ଶୁଣ କଳା କାହ୍ନୁ ହେ ବ୍ରଜମୋହନ, ଏ ପୁଣି କଥା ଏ ପୁଛୁଛି ମତେ କହିବ ବହନ। ଆର୍ ପୂତନା ରାକ୍ଷସକୁ ଯେ ବଧ କରିଅଛ, ପୂତନା ଅସୁରୀକୁ ତୁମେ ବଧ କରିଅଛ। ନନୀ ଲୋ, ଆର୍ ପୂତନାର ବଳ କେତେ କହିବ ମାଧବ। ବାବୁ ଗୋ, ଆର୍ ବିଷ ଛଡ଼ା ଆଉ କେଉଁ ଅସ୍ତ୍ର ଧରିଥିଲା? ବିଷ ଛଡ଼ା ଆଉ କେଉଁ ଅସ୍ତ୍ର ଧରିଥିଲା? ଆର୍ ବୁଝାଇ ଦେବ ଗୋ ମତେ ହେ ନନ୍ଦବଳା। ମତେ କହିଦେବ ଖୋଲା ଖୋଲା, ଶୁଣୁଥିବୁ ଆଗୋ ନନ୍ଦର ବଳା। ମତେ କହିଦେବ ଖୋଲା ଖୋଲା, ଶୁଣୁଥିବି ଆଗୋ ନନ୍ଦର ବଳା। ପୂତନା ଅସୁରକେ ତ ବଧ କରିଛେଁ ବୋଲିକିରି ବହୁତ ଗର୍ବ କରସନ୍। ହେଲେ ପୂତନା ଅସୁରର ବଳ କେତେ ଏବଂ ବିଷ ଛଡ଼ା ଆର୍ କେନ୍ ଅସ୍ତ୍ର ଧରିଥିଲା? ନାଇଁ କା? ସେ ତ କହେବ, କହେବେ। ଆଗା ସୁର ପିଲା। ହଁ। ସେ ପୂତନା ଅସୁରକେ ତୁମେ ମାରିଥିଲ ଗା? ଯେ ତାର ବଲ୍ କେତେ ଥିଲା? ଯେନ୍ ବିଷ ଧରିକିନା ଆଇଥିଲା, ହେଟା ବେଲେ ନାଇଁ ହୁଏ। ଅଲଗା କାଣା ଧରିଥିଲା ଯେ କହ। ସଖା, ପୂତନା ଅସୁରୀ ଯେତେବେଲେ କୃଷ୍ଣକେ ମାରି ଯାଇଥିଲା, ଯେ ଚାରି ପ୍ରକାର ବିଷ ଧରିଥିଲା, କିନ୍ତୁ ଚାରି ପ୍ରକାର ବିଷ ଧରା ଆଉ କେଉଁ ଅସ୍ତ୍ର ଧରିଥିଲା? ବିଷଟା ଛାଡ଼ି ଦେଇଛି, ନାଇଁ କାଁ? ଯେ ହାତେ କାଣା ଧରିଥିଲା? ଆର୍ ତାର ବଳ କେତେ? ବିଷ ଧରିଥିଲା ବୋଲି ସମସ୍ତେ କହେସନ୍, ବାକି ତାର ବ୍ୟତୀତ ଆର୍ କାଣା ଧରିଥିଲା? ସଖା, ଇଟା ଭାଗବତ ଗ୍ରନ୍ଥର କଥା ଗୋ। ଏଇଟା ଭାଗବତ ଗ୍ରନ୍ଥର କଥା ଗୋ। ଭାନୁ ସୁତା ଗୋ, ଭାନୁ ସୁତା ଗୋ, ଭାନୁ ସୁତା ଗୋ, ଭାନୁ ସୁତା। ବାପରେ। ସଖା, ଆଗୋ ମୋର୍ ଧନ। ଆର୍ ଭାଗବତର କଥା ଅମୃତ ବାରତା ଗୋ, ଅମୃତ ବାରତା ଗୋ, ଅମୃତ ବାରତା। ଭାଗବତରେ କେନ୍ ସ୍କନ୍ଧର କଥା? ଏଇଟା ଦଶମ ସ୍କନ୍ଧର କଥା। ଏଇଟା ଦଶମ ସ୍କନ୍ଧର କଥା ଗୋ। ଭାନୁ ସୁତା ଗୋ, ଭାନୁ ସୁତା ଗୋ, ଭାନୁ ସୁତା। ସଖା, ଯେତେବେଲେ ପୁତନା ଅସୁରୀ ଯେତେବେଲେ କୃଷ୍ଣ ଭଗବାନକେ ମାରି ଯାଉଛେ, ଆଗୋ ଇ ହସ୍ତରେ କାଣା ଥିଲା ଜାନିଛ କାଁ? ଆଗୋ ପଦ୍ମ ପୁଷ୍ପ ଗୁଟେ ଥିଲା ଧରି। ଏ ଚିଲ ପକ୍ଷୀ ଗୁମ୍ପିଲେ ମୁଣ୍ଡେ ତାହାରି। ଇ ହସ୍ତରେ ଗୁଟେ ପଦ୍ମ ପୁଷ୍ପ ଧରିଛେ। ଯେତେବେଲେ ଘରୁ ବାହାରି ପଡଲା ଯେ କୁଆମାନେ ପୁତନା ଅସୁରୀର ମୁଣ୍ଡ ଖୁମ୍ପି ଦେଲେ। ଆଗୋ ମୋର ଧନ, ଆର୍ ଅଶୁଭ ସପନ, ଏ ଅଶୁଭ ଶକୁନ ଦେଖିଲା ପୁତନା। ଅଶୁଭ ଶକୁନ ଦେଖିଲା ପୁତନା ଗୋ, ଦେଖିଲା ପୁତନା। ତାର ମନେ ଭାବି ଦେଲା ଗୋ ଭାନୁ ସୁତା। ଇଟା ଭାଗବତ ଗ୍ରନ୍ଥର କଥା ଗୋ, ଭାନୁ ସୁତା ଗୋ, ଭାନୁ ସୁତା ଗୋ, ଭାନୁ ସୁତା। ସଖା, ଯେତେବେଲେ କୃଷ୍ଣ ଭଗବାନକେ ମାରି ଯାଉଛେ, ସେ ଘରୁ ଯେତେବେଲେ ବାହାରିଲା, ସେ ଅଶୁଭ ଶକୁନ ଦେଖୁଛେ ଯେ ତାର ମୁଣ୍ଡରେ ଚିଲ ପକ୍ଷୀମାନେ ଖୁମ୍ପୁଛନ୍, ଆର୍ ସବୁବେଲେ କଲା ବର୍ଣ୍ଣ ଦିଶୁଛେ, ଆର୍ ସେ ତାର ମନେ ଭାବି ଦଉଛେ, ଆଜି ମୁଇଁ କୃଷ୍ଣନୁ ବଞ୍ଚମି କି ମରମି ବୋଲିକିରି ଚିନ୍ତା କରି ନି ପାରୁଛେ। ସଖା, ବଢ଼ିଆ ଢୁଲିଆଟେ ଆଜି ହେଲେ ଗୋ। ଗଣେଶ୍ୱରକେ ବି ଟପେଇ ଦେବୁ। ସଖା, କେନ୍ତା ହେଇଛେ ଜାନିଛୁ କାଁ? ଆଗୋ 84 ଏ ମତ୍ତ ହସ୍ତୀ, ମାଇଗୋ ପୁତନାର ବଳ। ସଖା, 84 ମତ୍ତ ହସ୍ତୀ ପୁତନାର ବଳ, ଯେନ୍ଟା କି 84ଟା ଦନ୍ତା ହାତୀର ବଳ ଧରିଛେ ସେ। ଆଗୋ ତାହାର ନାମ ଧରନ୍ତେ କମ୍ପେ ଆଖଣ୍ଡଳ। ଆଗୋ କ୍ଷୀର ପିଇ କରି ତାର ବିଷ ପିଇ ଦେଲି। ଆଗୋ ପୁତନା ମାରିଲି ମୁଇଁ ନନ୍ଦର ବେଟା। ଇଟା ଭାଗବତ ଗ୍ରନ୍ଥର କଥା ଗୋ, ଭାନୁ ସୁତା ଗୋ, ଭାନୁ ସୁତା ଗୋ, ଭାନୁ ସୁତା।